ܬܪܢ ܚܙܝܢ̈ܢ ܡܘܚܒ̈ܐ، أكيد ܒܬܪ ܕܚܙܐ ܠܢ ܥܡܘܟܘܢ ܐܗܐ ܬܫܪܪܐ ܕܝܗܘܐ ܗܡܙܘܡܐ ܒܣ ܕܩܪܡܬܐ ܕܐܗܐ ܕܫܢܐ، أكيد ܓܘ ܥܕܥܐܕܐ ܕأيام القاهرة ܩܡܘܢ ܘܕܪܡܐ. أكيد ܩܕ ܗܡܙܡܚ ܒܘܫ ܙܘܕܐ ܒܣ ܕܐܗܐ ܡܠܘܐܐ، ܡܣܬܩܒܠܚ ܥܡܢ ܐܪܚܢ ܡܝܩܪܐ ܪܒܝ ܬܡܪ ܦܬܩ، ܡܡܬܠܢܐ ܘܡܦܩܢܐ ܒܝܡܝܐ. ܩܕܡܬܘܟ ܒܪܝܟܬܐ ܪܒܝ ܬܡܪ. ܒܫܝܢܐ ܪܒܐ ܒܓܘܟܘܢ. ܒܣܝܡܐ ܪܒܐ. أكيد ܝܥܢܝ ܒܫܘܪܝܐ ܐܡܪܚ ܗܘܐ ܒܪܝܟܐ ܐܠܘܟ ܐܘܐ إنجاز ܕܐܕܝܘܡ ܩܡ ܥܒܕܬ ܠܗ، ܝܥܢܝ أكيد ܐܕܝܘܡ ܝܘܡܐ ܐܚܢܝ ܝܘܚ ܪܒܐ ܚܕܝܐ ܓܘ ܕܐܗܐ ܕܫܢܐ ܐܘ ܕܐܗܐ جائزة ܕܩܡ ܫܩܠܬ ܠܗ، ܘܡܚܒܚ ܕܝܗܒܬ ܠܢ ܝܥܢܝ ܨܘܪܬܐ ܠمشاركة ܕܝܘܟܘܢ ܓܘ ܕܐܗܐ ܥܕܥܐܕܐ ܐܘ ܐܗܐ مهرجان، ܘأكيد ܩܪܡܬܐ ܕܝܘܟܘܢ ܓܘ ܕܐܗܐ جائزة. ܩܝܡܝ ܡܐ ܕܡܫܪܟܚ ܒܗܕܐ مهرجان القاهرة الدولي للمونودراما، ܟܐ ܝܘܚ ܡܫܘܪܟܐ ܒمهرجانات ܐܚܪ̈ܢܐ، وأيضا ܟܐ ܝܘܚ محصلة جوائز ܒܬܘܢܣ، ܕܬܢܝ ܩܠ ܡܫܘܪܟ ܠܢ، ܟܡܐ ܐܝܒܢ ܡܚܨܠܚ جوائز ܐܚܪ̈ܢܐ. لكن ܕܐܡܢ ܐܚܢܢ ܡܢܕܝ ܗܕܐ مهرجان ܐܝܬܠܗ، ܝܥܢܝ ܩܠܐ ܓܡܛܐ ܒܘܫ ܚܝܠܐ، ܘܫܦܝܪܐ ܝܠܗ ܕܚܕܠܢ، ܬܐܝܒܢ، ܕܚܙܚ تجارب ܐܚܪ̈ܢܐ، ܘܕܚܙܚ ܐܚܪ̈ܢܐ فرق ܕܝܗܘܐ ܡܫܘܪܟܐ ܒܗܕܐ مهرجان، ܘܗܕܐ ܡܢܕܝ ܚܝܠܐ ܒܣܝܡܐ ܝܗܘܐ. ܡܫܘܪܟ ܠܢ ܒܗܕܐ مهرجان ܐܚܢܝ، ܠܐ ܝܘܚ ܗܘܐ، ܝܥܢܝ تجربتن، ܐܢܐ معتبرنا مونودراما تجربة ܚܕܬܐ ܝܠܗ بالنسبة للمونودراما، لأنه مستعمل ܠܝ ܚܝܠܐ ܡܢܕܝܢ̈ܐ ܠܐ ܝܢܐ ܒܝܡܐ. فܗܕܐ ܫܘܠܐ ܚܕܬܐ ܝܗܘܐ، ܠܐ ܗܢ ܐܢܗܢ، ܝܥܢܝ ܐܚܢܝ ܟܐ ܝܕܥܚ مونودراما، ܡܡܬܠܢܐ ܚܕ ܟܐ ܦܐܫ ܦܠܓܬܐ ܘܒܘܫ ܚܝܠܐ ܠstage، ܝܥܢܝ ܐܠܐ ܟܐ ܗܘܝ ܠܗ ܚܝܠܐ ܡܢܕܝܢ̈ܐ ܐܘ ܟܡܚ، ܝܥܢܝ ܟܐ ܗܘܝ ܠܗ ܡܢܗ، ܝܥܢܝ ܡܠܐ ܗܕܐ فضاء، ܕܟܡܚ ܠܗ الفضاء المسرحي. ܘܗܕܐ مهم ܝܠܗ، مستعملة سينوغرافيا، بواسطة ܒܗܪܐ، ܩܠܐ، ܚܝܠܐ ܡܢܕܝܢ̈ܐ، ܐܢܝ أيضا ܟܐ ܗܘܝ ܕܗܕܐ ܫܘܠܐ ܨܘܪܬܐ ܐܚܪܬܐ. فܐܚܢܝ، ܝܥܢܝ، ܚܙܐ ܠܢ، ܬܡܐ ܚܙܐ ܠܢ ܐܚܪܢܐ تجارب، ܐܪܙܬܢ ܒܬܪ ܡܢܢ. ܐܚܢܝ ܚܙܐ ܠܢ ܪܘܚܢ، ܝܥܢܝ، ܚܢܐ ܒܘܫ ܫܦܝܪܐ، ܝܥܢܝ، ܡܢ ܕܐܢܝ ܐܚܪܢܐ تجارب، ܘܡܗܕܟ ܐܬܝܗ ܟܠܗ جوائز ܕܟܡ ܗܘܝܗ ܐܬܝܗ ܚܕܠܢ. ܝܥܢܝ ܐܬܐ ܠܗ جائزة ܡܡܬܠܢܐ ܘܡܦܩܢܐ، ܘܐܬܐ ܠܗ جائزة أفضل عرض متكامل. ܘܗܕܐ ܡܢܕܝ ܐܚܢܝ ܟܐ ܦܨܚ ܚܝܠܐ ܒܓܘܗ ܘܦܨܝܚܐ ܝܘܚ، لأنه أول نقلة تجربة من المسرح السرياني ܓܘ ܡܛܝܐ ܠܗܕܐ، ܡܛܝܐ ܕܡܛܝ ܠܗ ܐܠܗ. ܪܒܐ ܨܦܝܝ. ܘܗܕܐ ܡܢܕܝ ܟܐ ܡܦܨܚ ܟܠܗ ܐܢܫ̈ܐ ܕܝܕܢ ܕܝܢܐ مهتمين ܒܒܝܡܐ، ܘܚܕ ܡܢܕܝ، ܝܥܢܝ، ܟܐ ܡܦܨܚ. ܪܒܐ ܕܘܙ ܝܘܬ، أكيد ܪܒܐ ܦܨܝܚܐ ܝܘܚ ܐܕܝܘܡ ܪܒܝ ܬܡܪ، ܘܡܒܪܘܟܐ ܝܘܚ ܚܕܐ ܓܗܐ ܐܚܪܬܐ ܐܘܐ إنجاز، ܡܐܟ ܕܡܘܕܟܪܘܟ ܐܢ جوائز ܕܩܡ ܩܢܝܬܘܢ ܠܗ ܝܗܘܐ عن جدارة، ܘܡܘܕܟܪܘܟ مونودراما تقريبا ܚܕܬܐ ܝܠܗ، ܝܥܢܝ ܐܘܐ نوع ܝܢ ܐܘܐ ܬܗܪܐ ܚܕ ܡܢܕܝ ܚܕܬܐ ܝܠܗ، ܘܡܐܟ ܕܡܘܕܟܪܘܟ مهرجان ܕأيام القاهرة الدولي ܐܝܬܠܗ ܩܠܐ ܒܘܫ ܡܛܐ ܩܐ مهتمين، ܫܒܘܩ ܐܡܪܚ ܩܐ ܐܢܫ̈ܐ ܝܨܝܦ̈ܐ ܒܒܝܡܐ. ܕܐܟܝ ܩܡ ܣܩܒܠܝܬܘܢ ܠܗ إعلان ܕجائزة، إعلان ܕجوائز ܩܡ ܩܪܡܝܬܘܢ ܠܗ، ܐܢ لحظات ܕܐܟܝ ܝܗܘܐ ܩܐܠܘܟܘܢ؟ ܝܥܢܝ، ܐܢܫܐ ܠܐ ܟܐ ܗܘܐ، ܠܐ ܝܬ، ܝܥܢܝ، ܟܐ ܗܘܐ، ܕܐܟܝ ܕܟܐ ܐܡܪܚ ܟܐ ܗܘܐ ܐܝܕܘܟ ܠܒܘܟ ܢܩܠܬܐ. ܒܣ ܐܢܐ ܓܪܫܢ ܗܘܐ ܐܚܢܝ ܗܪ ܡܚܨܠܚ ܠܢ، ܠܐ، ܝܥܢܝ أقل ܡܢܕܝ ܡܚܨܠܚ ܗܘܐ جائزة. ܒܣ ܐܢܝ ܕܐܝܬ جوائز ܐܚܪܢܐ، ܝܥܢܝ ܐܢܐ ܟܝܢ ܗܘܐ، ܝܥܢܝ ܒܠܝ ܫܩܠܢ، ܕܐܟܝ ܕܟܐ ܐܡܪܝ ܠܗ ܡܦܩܢܐ أفضل إخراج. ܘܒܣ ܒتمثيل لأن ܐܝܬ ܗܘܐ منافسة ܚܝܠܐ، ܡܡܬܠܢܐ ܕܝܕܢ ܐܗܘ ܝܠܗ أنس علو، ܘܐܗܘ ممثل ܡܛܝܐ ܝܠܗ ܘܓܗܪ ܪܘܚܗ ܘܐܝܬ ܠܗ حضور ܘܐܝܬ ܠܗ ܟܠܝܗܝ ܡܢܕܝܢ̈ܐ. أول ܩܕܡܝܐ ܓܗܐ ܕܗܘܐ ܠܗ ܕܐܢܣ ܐܢܐ ܚܝܠܐ ܦܨܚ ܠܝ، ܝܥܢܝ ܦܨܚ ܠܝ ܚܝܠܐ، لأنه ܚܕ ܡܢܕܝ، ܒܣ بعدين ܡܒܬܪ ܩܪܝ ܫܡܝ. ܘܐܢܣ ܩܐ المسرح ܕܫܩܠ ܠܢ ܗܕܝ جائزة ܕأفضل إخراج، لجنة ܐܗܝ ܝܠܗ ܩܪܝܐ ܫܡܢ̈ܐ ܕܐܢܝ ܕܟܣܦܐ. ܦܐ ܟܝܢ ܓܒܝܢ ܫܬܪܢ، ܟܡ ܡܫܝܪ ܐܠܝ هذا دكتور سوداني، ܐܗܘ سفير المسرح العربي والأفريقي ܒيونسكو. ܝܥܢܝ ܟܡ ܐܡܝܪܝ ܠܐ ܫܬܪܬ، ܗܕܝ ܚܪܬܐ ܡܚܕܠܟ ܠܗ. ܘܗܕܐ ܡܢܕܝ ܝܥܢܝ ܚܝܠܐ، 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 ܚܝܠܐ ܦܨܚ ܠܢ ܓܘܗ. ܝܥܢܝ ܚܕ ܡܢܕܝ، ܐܘܐ نقلة ܩܕܡܝܬܐ ܝܠܗ. ܝܥܢܝ ܗܕܝ تجربة ܕمسرح سرياني ܐܢܐ، ܝܥܢܝ، ܟܐ ܥܓܒ ܗܘܐ ܠܝ ܡܡܛܢ ثقافتܢ، تراث ܕܝܕܢ، ܝܥܢܝ، ܚܫܐ ܘܐܘܩܢܐ ܐܢܫ̈ܐ ܕܝܕܢ، ܘܐܗܝ ܟܡ ܚܟܝܐ مسرحية عن ܗܕܐ ܡܢܕܝ. أكيد، ܪܒܝ ܬܡܪ، ܝܥܢܝ ܐܕܝܘܡ ܝܘܡܐ أكيد ܐܘܐ ܦܘܠܚܢܐ ܕܝܘܟܘܢ ܕܩܡ ܥܒܕܝܬܘܢ ܠܗ، ܩܡ ܡܩܪܒܝܬܘܢ ܠܗ ܥܠ ܒܝܡܐ، أكيد ܓܘ ܗܕܟܐ مهرجان ܝܗܘܐ أكيد مميز، ܠܗܕܟܐ ܩܢܐ ܠܗ ܐܗܐ ܕܫܢܐ ܘܐܗܐ جائزة. ܚܕܟܡܐ ܡܚܟܝ ܠܢ ܠܕܐܘܐ، ܝܥܢܝ، عمل ܕܩܡ ܩܕܡܝܬܘܢ ܠܗ ܐܕܝܘܡ ܝܘܡܐ، ܝܥܢܝ حتى ܕܐܢܫ̈ܐ ܗܘܝ ܠܗܘܢ ܚܕ، ܫܒܘܩ ܐܡܪܚ، صورة ܥܠ ܕܐܘܐ عمل ܕܩܡ ܩܕܡܝܬܘܢ ܠܗ، ܠܡܘ ܝܗܘܐ بالضبط، ܝܥܢܝ ܚܕ، ܕܐܟܝ ܝܗܘܐ ܐܗܐ تجربة ܗܡܝܢܐ. نعم. ܐܕܝ تجربة ܒܝܠܝ ܒܓܘܗ، ܡܩܡܝ ܐܢܐ، ܗܕܐ ܡܢܕܝ ܟܐ ܗܘܐ ܒܒܠܝ ܡܩܝܡܐ ܕܐܬܢ العراق، لأن ܐܢܐ ܒܐܘܣܬܪܠܝܐ ܝܘܢ، ܟܠ ܓܗܐ ܟܐܬܢ ܐܟܐ العراق، ܠܒܓܕܝܕܐ ܟܡ ܫܓܠܢ ܡܚܒܪ̈ܘܬܝ وزملاء ܕܝܕܝ ܕܝܢܐ ܐܟܐ. فܐܢܐ ܐܝܬ ܗܘܐ ܠܝ تصور ܠܡܐ ܕܝܢ ܓܒܝܢ ܕܘܢ. ܐܗܝ ܕܐܟܝ ܒܕܝܠܗ، ܝܥܢܝ ܕܐܟܝ ܒܕܝܠܝ ܒܓܘܗ. ܐܢܐ يوم ܕنزوح، ܐܢܫ̈ܐ ܕܝܕܢ ܘܕܟܪܘ ܡܬܘ̈ܬܐ ܕܝܕܢ ܘܚܨܠ ܠܗ ܡܐ ܕܚܨܠ ܠܗ. ففرض ܠܝ أنه ܐܝܬ ܚܕ، ܝܥܢܝ ܠܐ ܦܠܛ ܠܗ. وبالنسبة ܐܠܝ ܗܕܐ ܐܢܫܐ ܟܐ ܗܘܐ ܚܒܝܣܐ ܒܐܘܕܐ، ܠܐ ܐܝܒܬ ܦܬܚ ܪܙܢܬܐ، ܠܐ ܐܝܒܬ ܡܢܪ ܦܢܕܐ، ܠܐ ܐܝܒܬ ܦܠܛ. فܗܕܐ ܟܦܐܫ ܟܡ ܚܝܠ ܡܢܕܝܢ̈ܐ، لأن ܐܘܪܚܘܬܗ ܝܠܗ ܘܙܕܘܥܬܐ ܘܟܦܢܐ ܘܟܠ ܐܢܝ ܡܢܕܝܢ̈ܐ. فܟܡ ܩܪܢ ܐܕܝ مأساة ܡܐ ܕܚܨܠ ܠܗ ܒܢܫܘܬܗ ܘܒܣܘܬܗ ܡܩܡܝ ܘܡܩܡܝ ܘܡܩܡܝ. ܘܟܐܡܪ ܗܪ ܗܕܐ ܡܢܕܝ ܟܐ ܝܠܗ ܟܠ وقت ܟܕܥܪ ܘܟܕܥܪ ܘܟܕܥܪ. فܐܢܐ ܒܢܝ ܠܝ ܐܕܝ ܒܝܡܐ مونودراما ܠܗܕܐ ܡܢܕܝ. ܘܐܗܝ ܕܥܪܐ الذاكرة الجمعية، ܝܥܢܝ ذاكرة ܕܝܕܢ ܘܣܘܬܢ ܕܥܪܚ ܠܒܬܪܐ. ܐܗܝ ܐܝܒܗ ܬܪܝ محاور. ܐܝܒܗ ܕܐܡܢܐ، ܐܝܒܗ صراع خارجي بين الضحية والجلاد، ܘܐܝܒܗ صراع داخلي، ܪܝܐ ܒܐܪܥܐ ܘܕܐܟܝ ܒܬ ܚܠܨܢ ܡܢ ܕܐܗܐ ܐܘܩܢܐ. فܐܟܐ ܟܐ ܗܘܐ ܥܐܫ ܗܕܐ بطل ܐܢܝ مأساة. وبنهاية المسرحية ܦܝܫܚ ܐܚܢܝ ܝܠ̈ܐ ܕܫܠܡܐ، ܟܐܡܪ ܒܚܕ حوارات، ܐܢܗܪܘ ܫܡܥܐ، ܡܠܘ ܠܗ ܟܠܗ ܐܪܥܐ ܫܡܥܐ. ܘܐܣܩܘ، ܘܐܣܩܘ. ܗܕܐ، ܝܥܢܝ، ܗܕܝ نهاية القفلة. فܐܚܢܝ، ܫܡܥܐ ܐܝܬܠܗ ܚܝܠܐ، ܐܘ ܦܢܕܐ ܐܝܬܠܗ ܚܝܠܐ ܪܡܘܣܐ ܠܓܒܢ ܐܚܢܝ، ܓܥܢܐ فداء، ܓܥܢܐ ܒܗܪܐ، ܕܟܡ ܩܫܚ ܕܐܚܢܐ، ܕܠܐ ܝܢܐ ܩܫܝܠܐ. ܦܐ ܐܚܢܝ ܫܡܥܝ ܝܘܚ ܒܕܝ ܐܪܥܐ. ܪܒܐ ܨܦܝܝ ܪܒܝ ܬܡܪ، ܚܕ ܡܢܕܝ ܪܒܐ ܣܘܕܢܐ، بصراحة ܦܝܫܠܢ متشوقين ܩܕ ܝܕܥܚ ܒܘܫ ܙܘܕܐ ܒܘܬ ܕܐܘܐ ܦܘܠܚܢܐ ܒܝܡܝܐ. ܡܐܟ ܕܡܘܕܟܪܢ، ܡܘܢܘܕܪܡܐ ܬܟܠܬܐ ܝܠܗ ܥܠ ܚܕ ܦܪܨܘܦܘܬܐ، ܘܐܝܐ مسرحية ܝܢ ܐܝܐ ܡܛܥܠܬܐ ܝܠܗ من تأليف وإخراج ܕܡܝܩܪܘܬܘܟ. ܕܐܟܝ ܡܨܐ ܠܘܟ ܡܡܛܬ ܠܗ ܒܕܐܝܐ ܨܘܪܬܐ ܬܟܠܬܐ ܠܚܕ ممثل، ܫܒܘܩ ܐܡܪܚ ܣܗܡܐ ܙܘܕܐ ܡܢܗ، ܘܕܐܟܝ ܗܘܐ ܠܗ ܚܕ تحدي ܠܐܘܐ ܡܢܕܝ ܩܕ ܡܨܝܬܘܢ ܦܠܛܝܬܘܢ ܠܗ مسرحية ܒܕܐܝܐ ܨܘܪܬܐ ܘܩܢܝܬܘܢ ܠܕܐܢܐ ܕܫܢ̈ܐ ܝܢ ܐܢܐ جوائز؟ ܩܡܝ ܡܕܐ ܡܢܟ ܐܚܢܝ ܟܐ، ܝܥܢܝ ܐܚܢܝ ܟܣܘܪ̈ܝܐ ܐܝܬܠܢ هوية ܕܝܕܢ، ܐܝܬܠܢ ܠܫܢܐ ܕܝܕܢ، ܐܝܬܠܢ تراث ܕܝܕܢ، ܐܝܬܠܢ، ܐܚܢܝ عموقي ܝܘܚ بحضارة. ܦܐ ܐܕܐ ܡܢܕܝ ܟܦܠܛ ܒܚܝܠܐ ܐܢܫ̈ܐ ܕܝܟ، ܘܐܢܐ تبني ܝܘܢ ܥܒܝܕܐ ܕܐܕܐ ܡܢܕܝ، ܕܐܟܝ ܡܡܛܢ ܩܠܢ ܐܚܢܝ ܣܘܪ̈ܝܐ من خلال ܛܥܘܠܝܬܐ ܕܐܚܢܢ ܐܢܫ̈ܐ ܕܠܐ ܝܢܐ ܘܕܠܐ ܟܝܕܥܝ ܐܕܐ ܡܢܕܝ. ܝܥܢܝ ܠܐ ܣܢܩ ܠܝ، ܝܥܢܝ طبعا ܐܚܬܘܢ ܟܝܕܥܝܬܘܢ ܛܥܠܬܐ ܟܒܢܝܐ ܠܚܝܠܐ ܡܢܕܝ، ܝܥܢܝ ܟܒܢܝܐ، ܟܐܡܪܚ ܠܗ اللغة البصرية، ܘܐܗܝ حاضرة ܒܐܕܐ، ܝܥܢܝ ܒܐܕܐ عمل، ܟܡܥܬܡܕܐ الحركة، ܟܡܥܬܡܕܐ الإيماءة، حركة الجسد، تداخل الجسد مع الديكور، ܟܡܥܬܡܕܐ السينوغرافيا، ܘܕܐܟܝ ܡܠܬ ܐܕܐ فضاء المسرحي، ܕܐܟܝ ܬܥܒܕ تشويق ܕܐܢܫ̈ܐ ܕܝܠܗ ܚܙܝ ܠܘܟ، بحيث ܐܢܐ ܟܡܫܘܩܢ ܝܢ ناطر، ܠܐ ܟܡܫܘܩܢ ܝܢ ܚܙܠܗ ܒܝܡܐ، ܟܠ ܓܢܛܪ ܡܐ ܒܕ ܥܒܕ ܐܕܐ ܡܡܬܠܢܐ، ܡܐ ܒܕ ܥܒܕ ܕܐܗܐ، لأنه ܠܐ ܝܠܗ ܟܝܕܥܐ ܡܐ ܒܕ حاصل. فكل نقلة ܟفاجئنا ܒܚܕ ܡܢܕܝ، ولهذا ܫܩܠ ܠܗ عمل صدى، ܝܥܢܝ صدى. ܘܐܝܬ ܗܘܐ، ܪܥܫ ܠܝ ܐܝܟܐ ܕܐܢܝ، ܝܥܢܝ ܬܡܐ حصل ܚܝܠܐ ܒܩܪܘܢܐ، لجنة ܟܐ ܗܘܐ ܦܗܡܬܐ، ܝܥܢܝ ܟܐ ܝܠܗ ܡܛܝܬܐ ܡܐ ܝܢ ܟܒܝܢ ܐܢܐ. ܒܣ ܐܝܬ ܐܢܫ̈ܐ ܠܐ ܟܝܕܥܝ، فحاصل ܒܩܪܘܢܐ. ܒܣ ܡܛܐ ܠܗ ܕܟܐܡܪܚ ܠܗ إحساس ܠܓܒܐ. ܡܛܐ ܠܗ إحساس أنه ܐܝܬ ܐܘܩܢܐ، ܐܝܬ ܚܫܐ، ܐܕܐ ܐܢܫܐ ܟܠܗ ܐܝܬ ܠܗ معاناة ܚܝܠܐ. ܡܛܝܐ ܐܢܝ ܡܢܕܝܢ̈ܐ ܐܠܗ. ܡܛܝܐ ܘܡܛܝܐ أيضا التحولات ܕܟحصلي ܒܓܘܗ. لأنه ܐܢܐ مستعمل ܠܝ ديكور، نقلة ܟܦܐܫ كفن، نقلة ܟܦܐܫ ܒܝܬܐ عتيقة، نقلة ܟܦܐܫ ܒܝܬܐ، تابوت، كل نقلة وممثل حاصل، ܝܥܢܝ ܝܐܠ ܟܦܠܛ ܒܐܕܐ صندوقܐ. فܐܕܐ ܡܢܕܝ هو التناسق، ܐܝܡܢ ܕܐܡܪܚ ܠܗ جسدي، ܐܘ ܓܫܡܐ بين ديكور وممثل. ܘܐܕܐ، ܝܥܢܝ ܐܕܝ تجربة، ܐܕܐ ܝܗܘܐ تميز ܕܝܕܗ. أكيد ܪܒܝ ܬܡܪ، ܝܥܢܝ أكيد ܚܙܐ ܠܘܟܘܢ، ܝܥܢܝ ܗܘܐ ܠܘܟܘܢ ܗܕܟ ܚܕܟܡܐ ܩܛܪ̈ܐ ܐܘ صعوبات ܓܘ ܡܬܓܒܪܬܐ، ܓܘ ܡܪܝܙܬܐ ܕܐܟܝ ܕܡܘܕܟܪܘܟ، تهيئة ممثل ܐܘ ܡܡܬܠܢܐ، ܘܘܬ ܕܝܗ، ܝܥܢܝ ܐܝܟ مونودراما ܝܠܗ ܚܕ ܫܘܠܐ ܙܚܡܬ ܠܐ ܝܠܗ ܪܒܐ ܗܣܢܝ ܡܐܟ ܕܝܕܥܚ. فܡܢ ܗܕܟܐ أكيد ܐܝܬܠܘܟܘܢ تحديات ܐܚܬܘܢ ܐܝܟ ܡܦܩܢ̈ܐ، ܩܕ ܡܡܛܝܬܘܢ ܐܗܕܝ ܨܘܪܬܐ ܫܦܝܪܬܐ ܩܐ ܒܝܡܐ ܣܘܪܝܝܐ ܘܒܝܡܐ ܥܝܪܩܝܐ أكيد ܩܐ ܕܘܠܝܬ̈ܐ ܕܥܠܡܐ. ܐܕܝܘܡ ܝܘܡܐ ܐܗܐ تكريم ܕܗܘܐ ܠܗ ܐܕܝܘܡ ܝܘܡܐ ܩܐܠܘܟܘܢ، ܩܐ ܕܐܗܐ ܦܘܠܚܢܐ متكامل ܕܝܘܟܘܢ أكيد، ܚܙܝܐ ܝܠܗ ܡܫܬܐܠܢܘܬܐ، ܝܠܗ مسؤولية ܓܘܪܬܐ ܐܠܘܟܘܢ؟ ܐܝܗ، ܐܘ كل نجاح ܐܝܒܗ مسؤولية، مسؤولية ܕܐ ܝܘܡܬ̈ܐ ܕܐܬܐ، ܫܢ̈ܐ ܕܐܬܐ، ܐܗܝ ܕܟܦܐܫ ܠܝܠܘܟ ܛܥܢܐ ܒܘܫ ܪܒܐ، لأن ܐܝܬ ܟܦܝܫܬ صاحب رسالة، ܟܒܝܢ ܡܡܛܬ رسالة ܠܐܢܫ̈ܐ ܕܝܬ ܟܥܝܫܬ ܡܢܗ، ܕܝܢܐ ܒܝܢܬܘܟ، ܕܝܢܐ ܚܕܪ̈ܘܢܘܟ، ܘܕܝܬ ܚܙܬ ܚܝܠܐ ܐܘܩܢ̈ܐ ܘܩܛܪ̈ܐ ܒܚܝܝܗܝ. فأكيد ܐܢܐ ܒܕ ܐܡܪܢܟ ܐܕܐ ܡܢܕܝ، ܘܐܢܐ، ܝܥܢܝ، ܡܦܨܚ ܠܝ. ܐܢܐ ܓܒܝܢ ܕܝܠܢ ܐܕܐ تحدي، تحدي ܡܪܘܚܝ، ولأنه ܐܠܐ ܟܗܘܝ ܠܘܟ قضية، ܠܐ ܒܘܚ ܕܪܚܫܬ. ܐܢܐ ܓܪܫܢ ܐܝܬ ܠܝ قضية، ܘܗܕܝ قضية لازم ܐܢܐ ܐܢܫ̈ܐ ܕܝܕܝ ܝܠܗ، ܘܠܐ ܝܠܗ ܕܐܢܫ̈ܐ ܟܠܗ ܕܥܠܡܐ، لأنه ܚܝܠܐ ܐܢܫ̈ܐ ܒܚܢ ܕܘܟܘܬܐ، ܐܝܬ ܐܕܐ، ܐܝܬ ܐܢܝ ܩܛܪ̈ܐ ܘܐܝܬ ܐܕܐ ܚܫܐ ܘܐܝܬ ܐܕܐ ܐܘܩܢܐ. فܟܠܢ ܐܚܢܝ ܟܐܢܫ̈ܐ ܐܝܬ ܒܢܫܘܬܐ ܡܚܚ ܕܝܚ. ܘܗܕܐ ܠܐ ܝܗܘܐ أول عمل مونودراما ܚܕܐ ܠܝ، ܐܢܐ ܟܝܢ ܡܫܘܓܠܐ ܬܪܝ ܢܩܠ̈ܐ مونودراما، ܒܣ ܟܝܢ ܡܫܘܓܠܐ ܐܟܐ، ܝܥܢܝ، ܒܐܬܪܐ ܕܝܕܢ. ܘܟܓܒ ܠܝ ܐܕܝ المونودراما ܟܓܒܐ ܠܝ ܐܢܐ، لأنه ܟܡܫܓܠܬ ܡܢ ܚܕ ممثل ܘܟܐ ܗܘܐ ܠܘܟ، ܝܥܢܝ، ܓܒܐ ܠܗ ܓܗܘܐ ܒܘܫ ܚܝܠܐ، ܓܒܐ ܠܗ، ܝܥܢܝ، ܦܠܚܬ ܒܘܫ ܚܝܠܐ، لأنه ܠܝܬ ܠܘܟ ܚܝܠܐ ܡܢܕܝ، ܘܕܐܡܪܢ بالمناسبة، ܝܥܢܝ ܐܚܢܝ ܕܐܗܐ ܡܢܕܝ ܟܡܫܓܠܚ ܐܟܐ، ܐܝܬܠܢ ܟܣܢܩܚ ܠܚܝܠܐ ܡܢܕܝܢ̈ܐ تقنية، ܘܗܕܐ ܡܢܕܝ مهم ܝܠܗ، ܐܢܐ ܡܫܘܓܠ ܠܝ ܡܢܕܝܢ̈ܐ ܚܝܠܐ ܙܥܘܪ̈ܐ، ܝܥܢܝ ܕܟܡܫܓܠܢܚ. ܐܝܬ ܗܘܐ ܠܢ إمكانيات ܒܐܝܢܪܐ، مسرح ܬܐ ܝܘܡ، ܝܥܢܝ ܡܠܝܐ، لأنه ܐܚܢܝ ܗܠ ܕܐܗܐ ܟܐ مستعملܚ أجهزة، ܝܥܢܝ ܙܝܠܐ ܘܩܬܐ، ܟܠܦܝܬܐ ܘܩܬܐ. فمسرح ܕܐܗܐ ܟܨܢܥܐ ܠܗ، ܝܥܢܝ سينوغرافيا ܐܠܐ ܟܐܒܐ ܐܢܝ مقومات، ܒܬ ܗܘܐ، ܠܐ ܟܐ ܗܘܐ، ܠܐ ܟܡܡܛܬ ܡܢܕܝ ܕܓܒܝܬܐ. ثانيا ܠܐ ܟܐ ܗܘܐ ܠܘܟ ܕܘܟܐ ܕܡܓܪܒܬ ܡܢܕܝܢ̈ܐ ܚܕܬ̈ܐ. لأنه ܐܝܬ ܟܐܪܬ ܪܘܚܘܟ ܟܡܬ ܐܢܐ ܐܕܝ ܝܠܗ إمكانيتي، ܐܢܐ ܡܐ ܒܕ ܥܒܕܢ. ܘܕܐܟܝ ܥܒܕܢ ܡܢ ܕܐܕܐ ܡܢܕܝ ܕܝܠܗ بسيط ܘܙܥܘܪܐ ܥܒܕܢ ܡܢܕܝ ܪܒܐ. ܐܢܐ ܐܕܝ ܝܗܘܐ، ܝܥܢܝ، تحدي ܡܢ ܡܢܕܝܢ̈ܐ ܠܝܬܠܢ ܐܚܢܝ ܡܢܗ، ܡܢ تقنيات ܠܝܬܠܢ ܡܢܗ، ܥܒܕ ܠܝ ܡܢܕܝ ܪܒܐ. ܐܕܝ ܝܗܘܐ تحدي ܕܡܫܘܓܠ ܠܝ ܐܠܗ. ܪܒܐ ܨܦܝܝ ܪܒܝ ܬܡܪ. ܡܨܬ ܗܡܙܡܬ ܠܢ ܒܘܬ تفاعل الجمهور ܕܐܟܝ ܗܘܐ ܠܗ، آراء ܕنقاد ܕܐܟܝ ܝܠܗ، ܝܗܘܐ ܡܐܟ ܕܒܥܐ ܠܒܘܟܘܢ، ܝܥܢܝ ܐܢܫܐ ܩܕ، ܡܐܟ ܕܐܡܪܝ، ܦܬܚ ܠܒܗ ܒܗܕܟܐ آراء، ܒܗܕܟܐ تفاعل، ܐܦܢ ܗܘܐ ܚܕ انتقاد ممكن ܐܢܫܐ ܫܩܠ ܠܗ ܒܚܕ ܐܘܪܚܐ إيجابية، ܐܝܬ ܗܕܟܐ ܡܢܕܝ؟ ܐܢܐ ܟܓܒ ܗܘܐ ܠܝ، ܝܥܢܝ، ܟܡܐ ܥܓܒ ܠܝ ܟܡܢ ܚܢܐ ܡܐ ܒܕܡܝ. ܝܥܢܝ ܚܢܐ ܕܠܐ ܟܦܪܡܝ ܠܢ. ܚܢܐ ܐܢܝ ܕܠܐ ܟܝܕܥܝ ܡܝܠܐ سريانية. ܡܝܠܐ ܐܕܝ ܠܐ ܡܢ ܕܐܝܟܐ ܝܠܗ ܐܬܝܬܐ، ܕܐܟܝ ܝܠܗ ܐܬܝܬܐ. ܙܠܗ ܚܝܠܐ ܐܢܫ̈ܐ، ܝܥܢܝ منتقدين ܒܚܝܠܐ ܐܢܫ̈ܐ، مهتمين بمسرح وبنقد الأدب وبالنقد، ܚܝܠܐ ܝܗܘܐ ܦܨܝܚܐ. ܘܙܠܗ ܓܠܗ ܒܚܝܠܐ ܕܘܟܘܬܐ ܘܬܝܟ ܡܚܕܪܝ ܠܢ ܒܩܪܘܢܐ ܚܝܠܐ ܘܬܝܟ ܟܡܝܠܢ، ܝܥܢܝ ܐܢܝ ܐܢܫ̈ܐ ܕܝܗܘܐ ܠܗ. ܒܣ ܚܫܒܢ، ܘܠܐ، لجنة، ܟܡܐ ܝܘܚ ܠܗ، ܝܥܢܝ نص مترجم، ܛܠܒ ܡܢܢ نص مترجم، ܡܒܬܪ عرض مسرحية. فأكيد ܐܝܬ ܗܘܐ ܡܢܕܝܢ̈ܐ ܠܐ ܝܗܘܐ بعد ܡܛܝ ܠܗ من خلال ترجمة اللغة. لأنه ܐܚܢܝ في المهرجان ܐܝܬ ܗܘܐ ܚܢܐ ܠܫܢܐ ܐܝܬ ܗܘܐ ܠܢ، ܝܥܢܝ ܠܐ ܝܗܘܐ ܒܣ ܟܠܗ بعربي. ܐܝܬ ܗܘܐ بإنجليزي ܘܐܝܬ ܗܘܐ ألباني يمكن، ܐܝܬ ܗܘܐ ܚܕܐ ممثلة مشهورة ܝܠܗ بألبانيا. فܐܢܐ كإحساس ܡܛܝܠܗ ܠܗ. ܒܣ ܓܒܝܬ فهمي ܒܘܫ ܪܒܐ، ܒܘܫ ܪܒܐ. حتى ܕܝܕܝ ܡܝܠ ܟܒܪܐ ܒܐܕܝ ܛܥܘܠܬܐ. أكيد. ܝܥܢܝ ܚܝܠܐ ܟܡ ܥܓܒܠܗ ܘܟܐ ܗܘܐ ܦܨܝܚܐ، ܦܨܝܚܐ، ܝܥܢܝ ܦܨܝܚܐ. ܘܕܐܡܪܢ ܚܕ ܡܢܕܝ، ܝܥܢܝ ܐܡ ܕܟܐ ܗܘܐ ܠܗ عراق حضور، ܝܥܢܝ المسرح العراقي ܬܡܐ ܟܐ ܗܘܐ ܠܗ ܚܕܐ أهمية ܪܒܬܐ، ܪܒܬܐ. لأنه ܐܚܢܝ المسرح العراقي، ܝܥܢܝ ܟܐ ܝܠܗ ܛܦܝܐ ܚܢܐ ܒܚܝܠܐ، تجارب ܕܝܕܗ، بجوائز ܕܝܠܗ ܡܚܨܠܗ، ܘܐܢܝ ܕܝܢܐ ܟܦܠܚܝ ܒܝܡܐ. فأكيد ܐܢܝ ܟܡܚܙܒܝ ܠܢ، ܝܥܢܝ ܟܐ ܝܘܚ ܡܚܘܙܒܐ، ܝܥܢܝ ܐܚܢܝ بهذا مهرجان ܟܐ ܝܘܚ ممثلين عن المسرح العراقي، لأنه العرض العراقي الوحيد ܝܗܘܐ، ܚܕ ܝܗܘܐ، ܘܐܚܢܝ ܟܡܐ ܗܘܐ ܠܢ ܚܝܠܐ، ܝܥܢܝ ܟܡܐ ܗܘܐ ܠܢ ܕܘܟܐ، ܝܥܢܝ ܚܝܠܐ ܪܒܬܐ، لأنه ܟܕܝ ܡܝ المسرح العراقي، ܟܕܝ ܕܐܟܝ ܟܡܫܓܠ المسرح العراقي، ܟܕܝ ܐܝܟܐ ܟܡܛܐ مسرح، ܟܕܝ تجارب ܕܝܕܗ ܥܬܝܩܐ ܘܚܕܬܐ ܘܟܠ ܫܢܬܐ ܟܡܩܕܡ ܡܢܕܝ ܚܕܬܐ. ܘܡܗܕܟ ܚܙܐ ܠܢ ܗܕܐ اهتمام. ܒܣ لكن تجربة كمسرح سرياني ܚܕܬܐ ܝܠܗ. ܝܥܢܝ ܐܚܢܝ ܟܐ، ܐܢܐ ܒܝܠܝ ܒܐܕܝ تجربة، ܐܚܢܝ ܐܝܬ ܗܘܐ ܠܢ ܟܥܒܕܚ ܗܘܐ، ܟܡܫܓܠܚ ܗܘܐ ܛܥܘܠܝܬ̈ܐ، ܐܝܬ ܗܘܐ ܒܠܫܢܐ ܣܘܪܝܝܐ، ܠܫܢܐ ܕܝܕܢ، ܠܫܢܐ ܕܟܡܚܟܚ ܠܗ ܐܚܢܝ. ܒܣ ܐܝܬ ܚܕ ܡܢܕܝ ܝܥܢܝ ܠܐ ܝܠܗ مسرحية، ܠܐ ܝܠܗ ܒܣ ܠܫܢܐ. ܐܢܐ ܙܠܝ ܓܠܝ ܚܝܠܐ ܡܢܕܝܢ̈ܐ ܘܒܕܐ ܠܝ 2011، ܒܕܐ ܠܝ ܒܐܕܝ تجربة، ܚܕ مسرحيات ܕܟܡܫܓܠܢ ܗܘܐ ܠܐܟܐ. ܚܙܐ ܠܝ ܒܫ ܓܝܠܢ ܕܐܟܝ ܐܢܝ ܐܢܫ̈ܐ ܕܝܕܢ، ܕܐܟܝ ܓܪܚܫܝ، ܕܐܟܝ ܚܕܪܝ، ܕܐܟܝ مبتكري، ܐܝܟܐ ܒܫ ܫܩܠܢ تراث ܕܝܕܢ، ثقافتܢ ܩܕܡܝܬܐ، ܘܩܪܐ ܠܝ تجارب ܩܕܡܝܐ، ܘܙܠܝ العموقة العموقة، ܘܙܠܝ ܩܪܐ ܠܝ ܟܠܗ أساطير وملاحم ܕܝܗܘܐ بحضارة ܒܝܬ ܢܗܪܝܢ. ܗܕܐ ܡܢܕܝ ܟܡ ܝܗܒܠ ܠܝ، ܟܡ ܫܒܩ ܠܝ، ܝܥܢܝ مكتشفܢ ܚܕ ܡܢܕܝܢ̈ܐ، ܘܐܢܝ ܡܢܕܝܢ̈ܐ ܟܠܗ ܕܐܗܐ ܟܝܢ، ܕܐܗܐ طقس، ܕܐܟܝ مستعملܚ طقس ܕܝܕܢ ܐܚܢܝ. ܝܥܢܝ طقس لا فقط بالكنيسة، طقس ܕܝܕܢ الاجتماعي، طقس ܕܝܕܢ ܒܒܝܬܐ، طقس ܕܝܕܢ ܒܚܟܘܝܐ، ܒܠܫܢܐ، طقس ܕܝܕܢ، ܐܝܬܠܢ ܚܝܠܐ ܡܢܕܝܢ̈ܐ ܓܘ ܒܝܬ ܓܗܝ حتى ܫܩܠܚ ܡܢܗ ܘܕܥܒܕܚ تحديث، لأنه مسرح ܠܐ ܟܨܝܪ ܣܡܚ ܒܕܘܟܚ، مسرح ܟܠ ܝܘܡܐ ܩܡܨ ܚܕ مراحل، فܗܕܐ ܡܢܕܝ، أكيد، ܝܥܢܝ ܐܝܬܠܢ ܪܒܐ قضايا ܘܪܒܐ زوايا، ܝܥܢܝ لازم ܥܒܕܚ ܐܠܝܗܝ تسليط ضوء ܘܡܢܗܪܚ ܐܠܝܗܝ ܘܡܚܙܚ ܠܗ ܬܐ ܐܢܫ̈ܐ، وخاصة من زاوية المسرح، ܝܥܢܝ ܐܚܬܘܟܘܢ ܐܝܟ مسرحيين، من زاوية ܕܝܘܟܘܢ ܐܝܬܢ ܪܒܐ قضايا ܘܪܒܐ ܡܢܕܝܢ̈ܐ ܓܪܓ ܡܚܙܚ ܠܗ أكيد ܩܐ ܐܢܫ̈ܐ ܘܒمشاركات ܕܝܢ. ܠܒܘܬ ܗܕܟ ܒܥܝܢ ܒܩܪܢܘܟ ܪܒܝ ܬܡܪ، أكيد ܐܝܬܠܘܟܘܢ مشاركات ܐܚܪ̈ܢܐ ܒمستقبل، ܝܢ ܐܝܬܠܘܟܘܢ ܦܘܠܚܢ̈ܐ ܐܚܪ̈ܢܐ، أكيد ܐܢܬ ܝܘܬ ܡܬܚܡܘܢܐ ܒܚܕ ܦܘܠܚܢܐ ܐܚܪܢܐ، ܝܐ ܠܐ ܝܗܒܬ ܚܕ ܡܢܝܚܬܐ ܩܐ ܓܢܘܟ؟ ܐܢܐ ܒܐܕܝ ܫܢܬܐ ܕܐܬܐ ܠܝ ܡܢ ܐܘܣܬܪܠܝܐ، ܟܝܢ ܗܘܐ محضرة عمل ܕܝܗܘܐ دراما، ܬܪܬܝ شخصيات، ܫܡܗ ܣܗܕܚܢܐ. ܣܗܕܚܢܐ، ܝܥܢܝ ܫܩܠ ܚܢܐ ܫܘܦܐ، ܒܣ ܗܡ ܝܥܢܝ ܡܢ ܐܢܫ̈ܐ، ܝܥܢܝ حياة ܕܝܕܢ ܝܠܗ، ܝܥܢܝ ܐܚܢܝ ܟܣܘܪ̈ܝܐ. بعدين ܕܐܬܐ ܠܢ ܐܟܐ ܚܙܐ ܠܢ ܚܒܪ̈ܘܬܢ ܘܐܢܝ ܕܟܡܫܓܠܝ ܒمسرح، فܟܡ مقترح، ܐܡܝܪܗ ܩܝܠܐ ܟܡܫܓܠܚ عمل كوميدي أو ܛܥܠܬܐ كوميدية، لأن ܐܢܫ̈ܐ ܕܝܕܢ، ܝܥܢܝ ܫܒܘܩ ܚܢܘܐ ܡܦܠܛܚ، ܝܥܢܝ ܡܘܦܨܚܚ ܚܢܘܐ. فܒܕܐ ܠܝ ܟܡܫܓܠܢ تجربة، ܕܐܗܐ ܟܝܢ ܟܡܫܓܠܢ ܫܡܐ ܕܛܥܠܬܐ ܦܨܬܐ ܘܡܚܛܬܐ. ܐܗܘ ܐܢܝ ܫܡܢ̈ܐ، ܝܥܢܝ ܐܝܬ علاقة بمسرحية، ܝܥܢܝ بنص كبناء وكان ܠܐ ܟܐܬܐ ܗܕܟ ܫܡܢ̈ܐ. ܘܝܠܝ ܒܐܕܝ تجربة ܚܕܬܐ ܡܢܗ ܘܛܥܠܬܐ ܒܣܝܡܬܐ ܝܠܗ ܘܗܢ ܠܢ ܒܚܕܕܐ ܟܝܚ ܦܨܝܚܐ ܒܗܕܐ ܫܘܠܐ. ܕܐܗܐ ܦܝܫ ܠܝ، ܝܥܢܝ ܚܕ ܚܡܫܐ ܐܫܬܐ ܝܘܡ ܘܒܬ ܥܪܛܚ ܠܗ، ܝܥܢܝ ܟܡܠ عرض. فܟܠ ܫܢܬܐ ܐܢܐ ܕܟܐܬܢ ܐܟܐ، لأنه ܕܐܗܐ، ܝܥܢܝ ܡܢ ܕܟܐܬܢ ܐܟܐ ܟܥܓܒ ܠܝ ܕܡܫܓܠܢ، ܟܐܬܢ ܕܡܫܓܠܢ مسرح، ܟܐܬܢ ܕܡܫܓܠܢ ܡܚܘܪ̈ܘܬܝ، ܕܝܢܐ ܡܢܝ ܘܕܐܝܬܠܢ تجربة ܪܒܬܐ ܡܢ 90 ܘܗܠ ܕܐܗܐ. 90 ܘܗܠ ܕܐܗܐ. ܘܟܐ ܝܘܚ ܡܫܘܓܠܐ ܘܦܠܝܚܐ حيل مسرحيات. ܝܥܢܝ ܒܣ ܐܝܬܠܢ ܚܕ ܡܢܕܝ ܐܚܢܝ، ܝܥܢܝ مسرحيات ܕܟܐ ܡܫܓܠܚ ܟܐ ܦܝܫܝ ܒܝܢܬܢ. ܦܝܫܝ ܒܝܢܬܢ. ليش؟ ܠܝܬ ܡܢ ܡܦܠܛܐ ܠܒܪܝܐ، ܠܝܬ ܡܢ، ܝܥܢܝ إعلام حيل مهم ܝܠܗ. حيل مهم ܝܠܗ حتى ܡܡܛܬ ܫܘܠܘܟ ܕܐܟܝ ܕܚܙܐ ܠܗ، ܕܚܙܐ تجربته ܕܐܟܝ ܝܠܗ ܐܗܝ، ܐܝܟܐ ܝܬ ܡܛܝܐ، ܐܝܟܐ ܝܬ ܟܡ ܫܓܠܬ. ܦܐ ܐܚܢܝ ܟܐ ܝܘܚ ܗܘܐ ܒܝܢܬܢ، ܝܥܢܝ تجربتنا محدودة ܝܗܘܐ، ܝܥܢܝ ܒܬܚܘܡܐ ܕܐܬܪܐ ܕܝܕܢ ܝܗܘܐ، ܝܥܢܝ ܡܩܡܝ. ܝܥܢܝ ܐܝܬ ܗܘܐ محاولات، ܐܝܬ ܗܘܐ ܚܢܐ مسرحيات أيضا ܦܠܛܐ ܡܫܘܪܟ مهرجانات، ܒܣ ܕܐܗܐ ܒܐܢܝ ܫܢ̈ܐ ܐܚܪ̈ܝܐ. ܪܒܐ ܨܦܝܝ ܪܒܝ ܬܡܪ، ܒܥܝܚ ܕܝܕܥܚ رسالة ܕܝܘܟ ܝܢ ܐܓܪܬܐ ܕܝܘܟ ܩܐ ܟܠ ܚܙܝܢ̈ܐ ܡܘܚܒ̈ܐ، وخصوصا ܐܢ ܫܒܘܩ ܐܡܪܚ ܦܠܚ̈ܐ ܝܢ ܐܢ ܦܠܚ̈ܐ ܒܓܓܠܐ ܒܝܡܝܐ ܝܢ مسرحيين ܒܕܐܘܐ مجال، ܡܘܕܝ رسالة ܕܝܘܟ؟ ܐܢܐ طبعا ܒܬ ܚܠܝܢܐ ܐܕܐ ܫܘܠܐ ܕܟܐ ܡܫܓܠܚ ܠܗ ܐܕܝ ܛܥܠܬܐ ܕܟܠܗ مسرحيين العراقيين ومسرحيين شعب ܕܝܕܢ، سريان، كلدان، آشوريين، لأن ܐܚܢܝ ܚܕ ܝܘܚ. ܐܝܓܗ ܒܥܝܢ ܡܗܬܡܚ ܒܒܝܡܐ ܒܘܫ ܚܝܠܐ، ܘܕܗܘܝ ܠܢ ܛܥܠܝܬ̈ܐ ܚܕܬ̈ܐ، ܕܗܘܝ ܐܢܐ، ܝܥܢܝ بالمناسبة، ܬܡܐ ܒܐܘܣܬܪܠܝܐ ܕܐ ܐܝܬܠܝ مشروع عمل، ܕܡܘܥܠܢ، ܝܥܢܝ، ܐܘ ܠܐ، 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 ܡܘܥܠܢ ܟܠܗ، ܝܥܢܝ، ܠܥܙܐ ܕܐܝܬ ܒܥܝܪܩ ܕܣܘܪܝܝ، ܡܘܥܠܢܗ، ܓܡܥܢܗ ܒܚܕܐ ܛܥܠܬܐ. فܐܢܐ، ܝܥܢܝ، ܦܨܝܚܐ ܝܘܢ ܕܡܛܝ ܠܢ ܗܕܟ ܘܗܕܐ إنجاز ܠܐ، ܝܥܢܝ، ܐܢܐ، ܝܥܢܝ، ܟܢ ܗܘܐ متوقع ܡܚܨܠܚ، ܒܣ ܠܐ، ܬܠܬ ܢܗܐ جوائز ܐܚܢܝ ܫܩܠܚ، ܝܥܢܝ، ܦܐ ܒܝܢ ܬܐܝܬ اهتمام، ܝܥܢܝ، ܕܗܘܝ ܠܢ ܐܢܫ̈ܐ، مثلا ܐܚܢܝ ܗܠ ܕܐܗܐ ܟܣܘܪ̈ܝܐ ܠܝܬ ܠܢ منتجين بهذا المجال، ܠܝܬ ܠܢ منتجين على مستوى الفيلم، الأفلام، تلفزيون، ܠܝܬ ܠܢ منتجين على مستوى المسرح، مع العلم ܐܝܬ ܚܝܠܐ إمكانيات ܠܒܪܝܐ، ܐܝ ܐܢܫ̈ܐ ܕܝܢܐ ܒܐܡܪܝܟܐ، ܕܝܢܐ ܒܐܘܣܬܪܠܝܐ، ܕܝܢܐ ܒܚܢܐ ܕܘܠܬ̈ܐ. فܐܢܐ ܟܒܥܝܢ ܐܢܐ ܕمفتكري أنه ܐܚܢܝ أيضا فن، مسرح، رسالة ܝܠܗ ܕܐܡܛܘܝ ܕܩܠܢ، ܐܡܛܘܝ ܕܩܠܢ ܕܐܚܢܢ، ܗܕܐ ܡܢܕܝ لازم ܕܡܫܓܠܝ ܐܠܗ. ܘܐܢܐ ܟܐ ܥܓܒ ܠܝ ܕܡܫܓܠܝ ܐܠܗ. ܘܟܐ ܥܓܒ ܠܝ ܣܢܕܚ ܚܕܕܐ ܘܕܗܘܚ ܚܕ، حتى ܕܦܠܛܚ ܡܢܕܝܢ̈ܐ ܒܘܫ ܚܬܝܪ̈ܐ ܘܒܘܫ ܚܬܝܪ̈ܐ ܘܒܘܫ ܒܣܝܡ̈ܐ. أكيد، أكيد، ܒܚܝܠܐ ܕܐܠܗܐ. أكيد، ܝܥܢܝ ܐܚܢܝ ܪܒܐ ܝܘܚ ܚܕܝܐ ܒܕܗܘ إنجاز ܕܩܡ ܥܒܕܝܬܘܢ ܠܗ، أكيد ܝܠܗ ܚܕ إنجاز ܩܐܠܢ ܟܠܢ، أكيد ܠܐ ܒܣ ܩܐ ܦܠܚ̈ܐ ܓܘ ܕܐܗܐ ܡܛܥܠܬܐ. ܘܒܚܝܠܐ ܕܡܪܝܐ ܐܠܗܐ أكيد ܗܘܝܐ ܠܘܟܘܢ ܡܢܬܝܬܐ ܓܘ ܫܘܠܢ̈ܐ ܕܝܘܟܘܢ، ܓܘ ܦܘܠܚܢ̈ܐ ܕܝܘܟܘܢ ܕܥܬܝܕܝ̈ܐ، ܐܢ ܝܠܗ ܓܘ ܒܝܡܐ، ܓܘ مسرح، ܝܥܢܝ، ܐܘ ܓܘ ܐܡܢܐ، ܓܘ فن بصورة عامة. وأكيد ܟܠܢ ܝܘܚ ܡܦܬܚܘܪܐ ܒܗܕܟܐ ܦܘܠܚܢܐ ܘܗܘܝܬ ܒܣܝܡܐ ܪܒܐ. ܘܒܚܝܠܐ ܕܡܪܝܐ ܐܠܗܐ ܡܛܝܐ رسالة ܕܝܘܟ ܩܐ ܟܠ ܐܢܫ̈ܐ ܒܚܝܠܐ ܕܐܠܗܐ. أكيد. ܪܒܝ ܬܡܪ ܒܪܘܟܐ ܝܘܚ ܚܕܐ ܓܗܐ ܐܚܪܬܐ، ܗܘܝܬ ܒܣܝܡܐ ܪܒܐ ܠܕܐܝܐ ܬܦܩܬܐ. ܒܣܝܡܐ ܪܒܐ ܕܠܟܘ ܕܟܡܝܬܘ ܠܝ ܐܕܐ، ܡܢ ܕܐܕܐ وقت ܕܡܚܟܢ ܕܡܡܛܢ ܚܝܠܐ ܡܢܕܝܢ̈ܐ ܕܐܢܫ̈ܐ ܕܝܕܢ ܘܕܐܚܢܢ. ܘܐܢܐ ܟܐ ܥܓܒ ܠܝ، ܝܥܢܝ ܐܢܐ ܕܥܒܕܢ ܚܕܐ دعوة بعرض القادم المسرحية الكوميدية، حتى ܕܚܙܝܬܘ ܠܗ، وأيضا إضافة إلى المسرح السرياني. أكيد، ܒܚܝܠܐ ܕܐܠܗܐ ܐܚܢܝ ܪܒܐ ܚܕܚ ܗܕܟ ܦܘܠܚܢܐ أكيد ܘܚܙܚ ܠܗ ܘܡܡܛܝܚ ܠܗ. ܩܒܠܚ ܠܗ ܒܟܠ ܐܝܩܪܐ. ܦܨܝܚܐ ܕܟܡܝܬܘ ܠܝ ܦܨܝܚܐ ܕܟܡܝܬܘ ܠܗ ܗܕܐ ܡܢ ܥܕܢܐ ܕܝܬܘܟܘ ܬܝܒ̈ܐ ܕمحاكم ܡܘܛܝܢ، ܡܐ ܕܐܝܬ ܗܘܐ ܒܒܠܝ ܝܥܢܝ. ܘܚܫܒܢ، ܝܥܢܝ، ܘܒܢܛܪܢ ܡܚܢܐ أيضا ܕܡܫܓܠܝ ܘܕܡܫܪܟܝ ܒمهرجانات ܟܣܘܪ̈ܝܐ، ܒܚܢܐ مهرجانات حتى ܬܗܘܐ، حتى ܕܦܝܫ ܠܝܠܢ ܕܝܕܝ، ܝܥܢܝ ܕܝܕܝ ܡܢܝܚ ܐܚܢܝ. أكيد. ܡܢ ܕܐܝܟܐ ܝܘܚ ܐܬܝܐ. ܝܥܢܝ ܚܝܠ ܐܢܫ̈ܐ ܠܐ ܟܕܝ ܐܚܢܝ ܡܢܝܚ، ܟܡ ܚܟܚ ܘܠܐ ܟܕܝ ܡܢܝܚ. ܠܐ ܝܠܗ ܡܛܝܬܐ ܠܓܦ، ܝܥܢܝ ܠܐ ܟܠܗ، طبعا المثقف والدارس ܟܝܕܥ، بس على مستوى الوسط، ܐܢܫ̈ܐ الوسط. أكيد، أكيد. ܟܠ ܚܕ ܡܢܢ ܐܝܬ ܠܗ ܡܫܬܐܠܢܘܬܐ ܐܘ ܐܝܬ ܠܗ ܐܕܝ مسؤولية ܕܥܒܕ ܠܗ، أكيد، ܩܡ ܐܬܪܐ ܕܝܗ ܘܠܫܢܐ ܕܝܗ ܘܗܝܝܘܬܐ ܕܝܗ، أكيد. ܪܒܐ ܕܘܙ.